ܫܠܡܐ ܥܠܘܟܘܢ، ܐܢܐ ܝܘܢ ܪܒܝܬܐ ܣܘܙܢ، ܡܩܪܝܢ ܠܘܟܘܢ ܡܠܘܐܐ ܕܟܝܡܝܐ ܣܕܪܐ ܕ12 ܝܘܠܦܢܝܐ. ܡܫܪܚ ܐܝܬܠܢ ܠܐܟܐ، ܬܝܡܚ ܠܗ ܕܪܣܢܝ ܕܝܗܘܐ ܥܒܝܪܐ، ܩܪܐ ܗܘܐ ܠܢ، ܡܛܐ ܗܘܐ ܠܢ ܩܢܘܢ ܡܘܕܝ ܐܝܬܠܢ ܠܐܟܐ؟ ܣܘܪܗܒܐ. ܐܬܝܢ ܚܙܝܢ ܩܢܘܢ ܣܘܪܗܒܐ، ܡܘܕܝ ܝܠܗ ܩܢܘܢ ܣܘܪܗܒܐ. ܕܐܟܝ ܐܢܐ ܡܨܝܢ ܫܪܝܢ ܩܢܘܢ ܣܘܪܗܒܐ. ܐܬܝܢ ܚܙܝܢ، ܐܡܝܪܢ ܩܢܘܢ ܣܘܪܗܒܐ ܡܘܕܝ ܝܠܗ؟ ܐܗܐ ܩܢܘܢ، ܐܗܐ ܬܘܩܠܬܐ ܐܣܪܐ ܒܝܢ ܕܝܢ ܐܝܬܠܢ ܣܘܪܗܒܐ ܕܦܘܥܠܐ، ܩܢܛܪܢܬܐ ܕܡܬܦܥܠܢܐ، ܡܬܘ ܡܘܒܠܐ ܐܝܬܠܗ علاقة ܒܩܢܛܪܢܬܐ ܕܡܬܦܥܠܢܐ. ܡܟܛܘܣܐ ܐܝܬܠܝ ܐܢܐ A ܝܬܪ B ܦܠܛ ܠܝ ܠܐܟܐ C. إذن R، ܣܘܪܗܒܐ ܕܦܘܥܠܐ ܝܠܗ R، ܣܬܝܬܐ ܡܚܝܐ ܝܠܗ ܒܩܢܛܪܢܬܐ ܕܗܘܠܐ ܦܥܠܢܐ ܒܣ ܠܝܬ ܠܗ علاقة. ܘܟܠ ܚܕ ܡܢܗ ܡܘܪܡܐ ܠܐܘܣܐ. ܐܢܐ ܐܘܣܐ ܡܘܕܝ ܝܠܗ؟ ܠܐ ܝܠܗ ܕܪܓܐ ܕܐܢܐ ܡܦܥܠ، ܠܐ ܝܠܗ ܡܥܡܠܐ ܕܐܢܐ، ܕܝܠܢ ܠܐ ܝܠܗ ܡܥܡܠܐ ܕܐܢܐ. ܐܬܝܢ ܚܙܝܢ. ܐܝܬܠܢ R ܡܘܕܝ ܝܠܗ؟ ܣܘܪܗܒܐ ܕܦܘܥܠܐ. ܕܝܠܢ ܣܘܪܗܒܐ ܕܦܘܥܠܐ، ܗܘ ܝܠܗ ܣܘܪܗܒܐ ܕܦܘܥܠܐ ܠܐܟܐ. R ܝܠܗ ܣܘܪܗܒܐ ܕܦܘܥܠܐ. إذن ܣܘܪܗܒܐ ܕܦܘܥܠܐ ܐܬܝܢ ܚܙܝܢ ܚܕ ܥܒܕ ܕܝܠܗ ܡܘܠܪܝܐ ܥܠ ܪܘܦܦܐ، ܡܘܠܪܝܐ ܥܠ ܪܘܦܦܐ ܐܘ ܥܠ second ܗܘܐ ܠܝ ܠܐܟܐ. ܡܘܠܪܝܐ ܥܠ ܪܘܦܦܐ ܗܘܐ ܠܢ ܠܐܟܐ. ܐܬܝܢ ܚܙܝܢ ܩܢܛܪܢܬܐ ܝܠܗ ܩܢܛܪܢܬܐ ܕܗܘܠܐ ܦܥܠܢܐ. ܕܝܠܢ ܩܢܛܪܢܬܐ ܕܗܘܠܐ ܦܥܠܢܐ. A ܘB ܝܠܗ ܗܘܠܐ ܦܥܠܢܐ، ܠܐ ܫܩܠܝ ܗܘܠܐ ܦܠܝܛܐ، ܗܘܠܐ ܦܥܠܢܐ. K ܝܠܗ ܣܬܝܬܐ ܕܣܘܪܗܒܐ. ܡܘܕܝ ܝܠܗ؟ ܣܬܝܬܐ ܕܣܘܪܗܒܐ. ܐܚܪܢܐ ܐܬܝܢ ܚܙܝܢ N. N ܝܠܗ ܕܪܓܐ ܕܐܢܝ ܡܬܦܥܠܢܐ ܕA، ܕܪܓܐ ܕA. ܘM ܝܠܗ ܕܪܓܐ ܕܡܬܦܥܠܢܐ ܕܐܢܝ B. ܕܝܠܢ ܕܪܓܐ ܕܡܬܦܥܠܢܐ ܗܘܐ ܠܝ ܠܐܟܐ B. ܐܬܝܢ ܚܙܝܢ. ملاحظة، ܟܠ ܡܢ M ܘN ܫܩܠ ܡܘܕܝ ܐܝܬܠܢ؟ ܪܩܡܐ ܣܝܘܡܐ ܐܘ صفر. ܠܐ ܫܩܠ ܠܝ ܓܠܘܙܐ. ܡܨܐ ܫܩܠ ܠܝ صفر، ܡܨܐ ܫܩܠ ܠܝ ܪܩܡܐ ܣܝܘܡܐ ܦܫܝܛܐ. ܕܝܠܢ ܪܩܡܐ ܣܝܘܡܐ ܦܫܝܛܐ. إذن ܐܬܝܢ ܚܙܝܢ. ܐܢ ܗܘܐ ܕܪܓܐ ܕܦܥܠܢܐ ܝܫܘܐ صفر، ܠܐܟܐ ܣܘܪܗܒܐ ܕܦܘܥܠܐ ܠܐ ܬܟܠ ܥܠ ܩܢܛܪܢܬܐ ܕܗܘ ܗܘܠܐ. ܝܥܢܝ ܙܝܕ ܠܗ ܩܢܛܪܢܬܐ ܕܝܗ ܡܣܪܒ ܣܘܪܗܒܐ ܠܝܬ ܠܗ علاقة ܒܝܗ ܕܝܗ. لأنه ܐܣܐ ܕܝܗ ܝܠܗ صفر، ܡܥܢܝܐ ܕܝܗ ܠܐܟܐ ܠܝܬ ܠܗ علاقة. ܬܪܝ، ܐܘܐ ܚܕ. ܬܪܝ، ܐܢ ܗܘܐ ܕܪܓܐ ܕܦܥܠܢܐ ܝܫܘܐ ܚܕ، ܚܕ ܝܠܗ ܡܥܢܝܐ ܕܝܗ، ܟܕ ܦܚܡ ܣܘܪܗܒܐ ܬܡܐܝܬ ܥܡ ܩܢܛܪܢܬܐ ܕܐܢܝ ܐܝܬܠܢ، ܥܡ ܩܢܛܪܢܬܐ ܕܗܘܠܐ. ܗܘܠܐ. ܬܠܬܐ ܐܝܬܠܢ ܐܢ ܗܘܐ ܕܪܓܐ ܐܝܬܠܢ ܠܐܟܐ ܦܥܠܢܐ ܝܫܘܐ ܬܪܝ. ܣܘܪܗܒܐ ܕܦܘܥܠܐ ܦܚܡ. ܡܘܕܝ ܐܝܬܠܢ؟ ܥܡ ܬܡܐܝܬ، ܥܡ ܡܪܒܥܐ ܕܩܢܛܪܢܬܐ. ܥܡ ܡܪܒܥܐ، ܐܝ ܫܩܠ ܠܢ ܪܫ ܣܘܪܗܒܐ. ܐܚܢܝ دائما ܐܝܐ ܝܠܗ ܐܡ ܪܫ ܐܣܐ ܕܝܗ ܐܝܬܠܢ ܚܕܝܘܬܐ ܕK. ܩܡ ܬܬܝܢ ܬܓܒܢ ܡܥܝܪܢܘܬܐ ܐܝܬܠܢ، ملاحظات ܝܥܢܝ ܥܠ K. ܐܝܬܠܢ ܠܐܟܐ ال K ܝܠܗ ܣܬܝܬܐ. ܝܠܗ ܣܬܝܬܐ. ܣܬܝܬܐ ܠܟܠ ܦܘܥܠܐ ܡܢܬܚܒܐ. ܝܥܢܝ ܟܠ ܦܘܥܠܐ ܡܢܬܚܒܐ ܐܝܬܠܗ K ܕܓܢܗ ܕܝܗ. Then ܐܝܬܠܗ K ܕܓܢܗ. ܗܘ ܡܘܕܝ ܝܠܗ؟ ܗܘ ܐܣܪ. ܐܝܬܠܢ ܠܐܟܐ ܣܘܪܗܒܐ ܕܦܘܥܠܐ ܥܡ، ܕܐܢܝ ܐܝܬܠܢ ܠܐܟܐ ܥܡ ܩܢܛܪܢܬܐ ܕܡܬܦܥܠܢܐ. ܝܥܢܝ ܦܐܫ ܠܗ عكس ܓܢܗ، ܦܐܫ ܠܝ R ܪܫ ܩܢܛܪܢܬܐ. ܠܐ ܝܠܗ R ܪܫ ܩܢܛܪܢܬܐ ܡܦܠܛܢ ܐܢܐ K. ܐܢܐ ܡܦܠܛܢ ܡܨܝܢ، ܐܢܐ ܡܦܠܛܢ ܦܐ. ܐܢܐ ܕܐܠܝ إنه ܟܠ ܦܘܥܠܐ ܐܝܬܠܗ K ܣܬܝܬܐ ܕܓܢܗ. ܠܐ ܝܠܗ ܡܨܝܢܬܐ ܝܠܗ ܡܦܠܛܬܐ ܟܡܝܘܬܐ ܕܝܗ ܡܢ ܐܝܬܠܢ ܬܘܩܠܬܐ. ܡܢ ܬܘܩܠܬܐ ܠܟܠ ܦܘܥܠܐ ܐܝܬܠܢ ܣܘܥܪܢܐܝܬ. ܝܥܢܝ ܡܨܝܢ ܐܢܐ ܡܦܠܛܢ ܡܢ ܢܣܝܘܢܐ ܪܩܝܡܐ ܘܡܦܠܛܢ. ܠܐ ܝܠܗ ܗܕܟ ܟܠ ܚܕ ܐܝܬܠܗ ܣܬܝܬܐ إنه رقم ܕܝܗ محدد. ܠܐ، ܡܨܝܢ ܡܦܠܛܢ ܡܢ ܪܩܝܡܐ. ܐܬܝܢ ܚܙܝܢ ܚܕܝܘܬܐ. ܚܕܝܘܬܐ ܕK ܟܐ ܬܟܠܐ ܥܠ ܕܐܢܝ ܐܝܬܠܢ ܥܠ ܕܪܓܐ ܕܦܘܥܠܐ. ܬܟܠ ܥܠ ܕܪܓܐ ܕܦܘܥܠܐ. ܠܐ ܝܠܗ؟ ܥܠ ܕܪܓܐ ܕܦܘܥܠܐ. ܐܕܝ ܐܢ ܗܘܐ ܐܠܦ ܕܪܓܐ ܕܦܘܥܠܐ ܝܫܘܐ ܚܕ، ܐܢ ܕܪܓܐ ܕܦܘܥܠܐ ܚܕ، إذن ܠܐܟܐ ܚܕܝܘܬܐ ܕK ܝܠܗ ܟܡܐ؟ S ܓܠܘܙܐ ܚܕ. S ܓܠܘܙܐ ܚܕ. ܐܢ ܝܠܗ ܒܝܬ ܕܪܓܐ ܕܦܘܥܠܐ ܝܠܗ ܡܢ ܕܪܓܐ ܬܪܝ، K ܚܕܝܘܬܐ ܕܝܗ ܝܠܗ ܚܕܝܘܬܐ. K ܝܠܗ M ܓܠܘܙܐ ܚܕ ܡܚܝܐ ܝܠܗ ܒS ܓܠܘܙܐ ܚܕ. ܕܐܠܢ M ܓܠܘܙܐ ܚܕ، S ܓܠܘܙܐ ܚܕ. ܐܢ ܝܠܗ ܡܢ ܕܪܓܐ ܬܠܝܬܝܐ، ܬܠܬܐ، إذن ܠܐܟܐ M ܓܠܘܙܐ ܬܪܝ، S ܓܠܘܙܐ ܚܕ. ܐܝܐ ܝܠܗ ܚܕܝܘܬܐ ܕS، ܠܐܟܐ ܩܡ ܦܠܛܚ ܠܗ ܚܕܝܘܬܐ ܕS. ܗܕܝܐ ܐܬܝܢ ܚܙܝܢ ܫܩܠܢܝ ܚܕ ܛܘܦܣܐ، ܚܕ ܛܘܦܣܐ ܠܐܟܐ، ܚܕ ܛܘܦܣܐ ܦܫܝܛܐ ܐܝܬܠܝ ܠܐܟܐ. ܚܕ ܛܘܦܣܐ. ܐܘܐ ܛܘܦܣܐ ܒܐܡܪܐ ܠܦܘܥܠܐ ܕܐܬܐ. ܠܦܘܥܠܐ ܕܐܬܐ. ܡܘܕܝ ܝܠܗ ܦܘܥܠܐ؟ NO2 ܝܬܪ CO2 ܦܠܛ ܠܝ NO ܝܬܪ CO2. ܟܕ ܩܢܘܢ ܣܘܪܗܒܐ ܝܠܗ R ܝܫܘܐ K ܡܚܝܐ ܝܠܗ ܒNO2 ܐܣ ܬܪܝ. ܐܬܝܢ ܗܕܝܐ ܚܙܝܢ. ܐܬܝܢ ܗܕܝܐ ܚܙܝܢ ܡܘܕܝ ܡܥܢܝܐ ܕܐܢܐ ܡܢܕܝܢ̈ܐ ܕܐܝܬܠܝ ܐܢܐ. ܠܐܟܐ ܐܝܬܠܝ ܗܘܠܐ ܦܥܠܢܐ، ܐܝܬܠܝ CO2. إذن ܠܐܟܐ ܕܐܡܪܚ بأنه ܣܘܪܗܒܐ ܕܦܘܥܠܐ ܠܐ ܬܟܠ ܥܠ ܩܢܛܪܢܬܐ ܕCO2 ܒܥܠܬܐ ܐܣ ܕCO2، ܕܪܓܐ ܕCO2 ܟܡܐ ܝܠܗ؟ ܨܝܦܪ. ܠܐ ܡܘܕܝ؟ ܠܐ ܝܠܗ ܥܒܝܪܐ ܓܘ ܬܘܩܠܬܐ، ܠܐ ܝܠܗ ܥܒܝܪܐ ܓܘ ܩܢܘܢ. إذن ܠܐܟܐ ܩܢܛܪܢܬܐ ܕܝܗ ܝܠܗ ܠܐ ܬܟܠ، ܐܣܐ ܕܝܗ ܝܠܗ ܚܕ، ܠܐ ܬܟܠ ܥܠ ܣܘܪܗܒܐ ܕܦܘܥܠܐ ܥܠ ܩܢܛܪܢܬܐ. ܐܠܐ ܣܘܪܗܒܐ ܕܦܘܥܠܐ ܠܐܟܐ ܦܚܡ ܥܡ ܡܪܒܥܐ ܕܐܝܬܠܢ ܠܐܟܐ ܕܐܢܝ ܩܢܛܪܢܬܐ ܕNO2. ܠܡܘ؟ لأنه ܐܣܐ ܕܝܗ ܝܠܗ ܬܪܝ. لأنه ܐܣܐ ܕܝܗ ܝܠܗ ܬܪܝ. ܐܬܝܢ ܚܙܝܢ ܕܪܓܐ ܕܦܘܥܠܐ ܡܘܕܝ ܫܘܐ؟ ܫܘܐ ܠܢ ܬܪܝ. ܠܡܘ؟ ܐܣܐ ܕܗܘ ܬܪܝ. لأنه ܕܪܓܐ ܕܦܘܥܠܐ، ܝܥܢܝ ܐܢܐ ܒܠܟܐ ܐܝܬܠܢ ܕܟܪܬ ܠܐܟܐ، ܕܪܓܐ ܕܦܘܥܠܐ ܝܫܘܐ ܟܘܢܫܐ ܕܪܓܐ ܕܡܬܦܥܠܢܐ. ܟܘܢܫܐ ܕܪܓܐ ܕܡܬܦܥܠܢܐ. إذن ܕܠܝܢ ܐܢܐ ܐܘܐ ܩܢܘܢ ܡܘܕܝ ܝܠܗ ܠܐܟܐ. ܗܕܝܐ ܐܬܝܢ ܚܙܝܢ. ܚܕܟܡܐ ملاحظات ܐܚܪ̈ܢܐ ܐܝܬ ܗܘܐ ܠܢ، ܪܫ ܕܐܢܝ ܐܝܬ ܠܢ ܠܐܟܐ ܪܫ ܣܬܝܬܐ. ܪܫ ܣܬܝܬܐ ܐܝܬ ܠܝ ܚܕܟܡܐ ملاحظات، إنه ܣܬܝܬܐ ܠܟܠ ܦܘܥܠܐ ܐܝܬ ܠܗ ܕܓܢܗ. ܕܐܢܝ ܟܠ ܦܘܥܠܐ ܐܝܬ ܠܗ ܕܓܢܗ. ܡܘܕܝ ܐܡܪܢ؟ ܠܐ ܡܫܚܠܦ ܫܚܠܦܬܐ ܕܩܢܛܪܢܬܐ، ܐܢ ܐܢܐ ܫܩܠܝ ܩܢܛܪܢܬܐ ܙܥܘܪܬܐ ܝܢ ܫܩܠܝ ܩܢܛܪܢܬܐ ܓܘܪܬܐ، ܗܘ ܠܐ ܡܫܚܠܦ. ܟܡܐ ܕܝܗ ܩܢܛܪܢܬܐ ܕܝܗ، ܗܕܟ ܗܘܐ ܠܝ ܦܘܥܠܐ. ܕܠܢ ܗܕܟ ܗܘܐ ܠܢ ܐܚܢܝ ܦܘܥܠܐ ܕܗܘ. إذن ܠܐܟܐ ܩܢܛܪܢܬܐ ܕܝܗ ܠܐ ܡܫܚܠܦ، ܝܥܢܝ ܡܘ ܡܫܚܠܦ؟ ܡܫܚܠܦܬܐ ܕܪܓܐ ܕܚܡܝܡܘܬܐ. ܐܢ ܡܫܚܠܦ ܠܗ ܕܪܓܐ ܕܚܡܝܡܘܬܐ، ܣܬܝܬܐ ܡܫܚܠܦ ܐܠܢܝ ܠܐܟܐ. ܣܬܝܬܐ ܡܫܚܠܦ ܐܠܢܝ ܐܝܬܠܢܝ. ܗܕܝܐ ܐܬܝܢ ܫܩܠܢ ܛܘܦܣܐ. ܕܠܢ ܫܩܠܚ ܛܘܦܣܐ ܠܕܐܘܐ موضوع. ܐܝܬܠܢ ܛܘܦܣܐ 6(2). ܕܐܟܝ ܡܦܠܛܢ ܕܐܘܐ ܩܢܘܢ ܕܠܐܟܐ. ܛܘܦܣܐ 6(2). ܠܦܘܬ ܐܝܬܠܢ ܠܐܟܐ، ܠܦܘܬ ܣܘܪܓܕܐ ܐܬܐ ܐܫܟܚ. ܡܘܕܝ ܐܝܬܠܢ ܠܐܟܐ؟ ܩܢܘܢ ܣܘܪܗܒܐ. ܩܢܘܢ ܣܘܪܗܒܐ ܐܝܬܠܢ ܠܐܟܐ. ܩܢܘܢ ܣܘܪܗܒܐ. ܬܪܝ ܐܝܬܠܝ ܠܐܟܐ ܝܩܐ. ܬܪܝ ܕܪܓܐ ܕܦܘܥܠܐ. ܕܠܢ ܕܪܓܐ ܕܦܘܥܠܐ. ܩܢܘܢ ܣܘܪܗܒܐ ܕܪܓܐ ܕܦܘܥܠܐ. ܐܝܬܠܝ ܡܘܕܝ ܬܘܩܠܬܐ؟ ܠܦܘܬ ܬܘܩܠܬܐ ܐܬܝܐ. ܐܝܢܝ ܬܘܩܠܬܐ؟ 2HI ܦܠܛ ܠܢ H2 ܝܬܪ I2. ܐܘܐ ܗܘܦܐ ܝܠܗ، ܐܘܐ ܗܘܦܐ ܝܠܗ، ܐܘܐ ܗܘܦܐ ܝܠܗ. ܕܠܢ ܐܬܝܢ ܚܙܝܢ ܣܘܪܓܕܐ. ܣܘܪܓܕܐ ܡܘܕܝ ܐܝܬܠܝ ܠܐܟܐ؟ ܪܫܡܚ ܠܗ ܣܘܪܓܕܐ ܕܝܢܝ، ܕܝܗܘܐ ܣܢܝ ܩܡܝܢܝ ܬܘܚ ܡܨܚ ܐܚܢܝ ܫܪܚ ܠܗ. ܣܘܪܗܒܐ ܗܘܐ ܠܢ ܘܗܘܐ ܠܝ ܩܢܛܪܢܬܐ. ܡܘ ܗܘܐ ܠܝ ܡܢܗ؟ ܩܢܛܪܢܬܐ. ܕܠܢ ܣܘܪܗܒܐ ܘܗܘܐ ܠܝ ܩܢܛܪܢܬܐ ܡܢܗ ܕܝܗ. ܗܘܐ ܠܝ ܩܢܛܪܢܬܐ ܐܢܐ ܡܢܗ ܕܝܗ. إذن ܗܘܠܐ. ܐܘ بشكل ܢܣܝܘܢܐ ܐܝܬܠܢ ܠܐܟܐ، ܪܩܡܐ ܕܢܣܝܘܢܐ ܐܝܐ، ܐܗܐ ܩܕܡܝܐ، ܐܝܐ ܚܕ، ܘܐܝܬܠܢ ܠܐܟܐ ܩܢܛܪܢܬܐ ܬܘܪ ܕܦܥܠܢܐ ܝܠܗ ܒܣ HI. ܐܚܢܝ دائما ܐܢܐ معمل ܠܐ ܫܩܠܢ، ܠܐ ܝܠܗ ܕܪܓܐ ܕܡܬܦܥܠܢܐ. ܘܐܝܬܠܢ ܠܐܟܐ ܡܘܕܝ ܝܠܗ؟ ܣܘܪܗܒܐ. ܘܐܚܪܢܐ ܕܓܘܬܐ ܕܝܗ ܐܝܢܝ ܝܠܗ؟ ܣܘܪܗܒܐ. ܕܓܘܬܐ ܝܠܗ ܣܘܪܗܒܐ. ܣܘܪܗܒܐ ܗܘܐ ܠܝ ܠܐܟܐ. ܣܘܪܗܒܐ. ܣܘܪܗܒܐ ܝܥܢܝ R. ܐܒܢ ܕܝܗܘܐ ܩܢܛܪܢܬܐ ܕܝܗ 0.051 ܐܝܬܠܢ ܠܐܟܐ مولاري، ܣܘܪܗܒܐ ܕܝܗ 1 ܡܚܝܐ ܠܗ ܒ10 ܓܠܘܙܐ 3. ܐܒܢ ܕܐܝܬܠܢ ܐܚܢܝ ܢܣܝܘܢܐ ܬܪܝ ܦܝܫ ܠܗ 0.030، ܐܟ ܐܝܬܠܢ 4.4 ܡܚܝܐ ܠܗ ܒ10 ܓܠܘܙܐ 3. ܐܒܢ ܕܐܬ ܗܘܐ ܠܢ 0.045، ܐܝܬܠܢ ܠܐܟܐ 9.9 ܡܚܝܐ ܠܗ ܒ10 ܓܠܘܙܐ 3. ܗܕܝܐ ܐܬܝܢ ܚܙܝܢ ܦܘܢܝܐ. ܡܘܕܝ ܝܠܗ ܩܢܘܢ؟ R ܝܫܘܐ K ܡܚܝܐ ܠܗ، ܡܘܕܝ ܦܥܠܢܐ؟ HI. ܡܘܪܡܐ ܠܐܣܐ N، ܠܐ ܝܠܗ ܗܘܐ ܪܩܡ R، ܒܝܢ ܦܠܛܢ ܐܘܐ. ܕܠܢ ܒܝܚ ܦܠܛܚ ܐܘܐ. ܡܬܘ ܡܘܒܠܐ. ܐܢ ܐܝܬܠܝ ܐܢܐ ܚܕ ܗܘܠܐ ܦܥܠܢܐ، ܚܙܝܢ. ܫܩܠܢ ܩܕܡܝܬܐ ܘܬܪܝ ܬܘܢ ܐܝܬܠܢ ܠܐܟܐ ܪܩܝܡ ܕܝܗ ܒܙܘܪܐ. ܠܐ ܫܩܠܢ ܩܕܡܝܬܐ ܘܐܚܪܝܬܐ ܝܢ ܫܩܠܢ ܪܩܝܡܐ ܚܪܒܛܢ، ܠܐ. ܩܕܡܝܬܐ ܘܬܪܝ ܚܙܝܢ ܒܝܢܬܝܗܝ. ܨܠܝܐ ܝܠܗ، زيادة ܝܠܗ، ܡܘܕܝ ܒܪܝܐ. ܡܢ 15 ܓܘܡܐ ܦܝܫ ܠܗ 30 ܓܘܡܐ، ܝܥܢܝ ܙܝܕ ܠܗ. ܕܝܢ ܐܝܐ ܙܝܕ ܠܗ. ܐܝܓܗ ܙܝܕ ܠܗ ܡܫܘܚܠܦ ܠܗ ܣܘܪܗܒܐ؟ ܡܫܘܚܠܦ ܠܗ. ܡܫܘܚܠܦ ܠܗ ܝܥܢܝ تأكد ܐܠܗ. ܐܢ ܠܐ ܡܫܚܠܦ ܗܘܐ ܣܘܪܗܒܐ، ܝܥܢܝ ܠܐ تأكد ܐܠܗ. ܐܣܣ ܕܝܗ ܝܠܗ 0. ܡܘ ܒܪܐ ܠܗ؟ ܫܘܚܠܦ ܠܗ. إذن تأكد ܐܠܗ. إذن ܠܐܟܐ ܡܫܘܚܠܦ ܠܗ ܘܠܐܟܐ ܡܫܘܚܠܦ ܠܗ، ܐܢܐ ܫܩܠܢ ܐܢܐ ܬܪܝܢ. دائما ܡܬܘ ܡܘܒܠܐ، ܕܡܦܠܛܢ ܐܢܐ ܕܪܓܐ ܕܡܬܦܥܠܢܐ، ܡܦܠܓܢ ܣܘܪܗܒܐ ܩܕܡܝܬܐ، ܬܪܝ ܪܫ ܩܕܡܝܬܐ. ܡܘܕܝ ܬܪܝ ܫܩܠ ܠܝ؟ ܪܩܡܐ ܓܘܪܐ ܪܫ ܕܐܢ ܙܥܘܪ̈ܐ ܕܬܗܘܐ ܠܝ ܐܢܐ ܣܢܝܝ. ܐܝܕܢ ܦܠܚܬܝ ܬܪܝ ܪܫ ܕܩܕܡܝܬܐ. ܠܡܘ؟ لأنه ܪܩܡܐ ܬܪܝ ܒܘܫ ܓܘܪܐ ܡܢ ܪܩܡܐ ܕܩܕܡܝܬܐ، ܒܘܫ ܣܢܝܝ ܗܘܐ ܠܝ R ܡܚܝܐ ܝܠܗ ܒ H I، ܘܬܪܝ ܠܐܘܣ N على R H I، ܩܕܡܝܐ ܠ N. ܐܘܐ ܣܬܝܬܐ ܝܠܗ ܣܬܝܬܐ ܕܐܙܠ. ܐܝܕܢ ܠܐܟܐ ܦܝܫܝ ܒܣ ܩܢܛܪܢܬܐ ܕܝܗ ܬܪܝ على ܩܢܛܪܢܬܐ ܕܩܡ ܟܝ ܕܐܙܠ، لأنه ܣܬܝܬܐ ܝܠܗ، لأنه ܚܕ ܦܘܥܠܐ ܝܠܗ. ܬܗܘܐ ܣܬܝܬܐ، ܫܚܠܦ ܠܝ ܩܢܛܪܢܬܐ، ܠܐ ܡܫܚܠܦ ܠܝ ܗܘܐ ܣܬܝܬܐ. ܐܝܕܢ ܚܙܝܢ ܬܪܝ ܟܡܐ ܝܠܗ؟ 4.4 ܡܚܝܐ ܝܠܗ ܒ10 ܓܠܘܙܐ 3 على 1 ܡܚܝܐ ܝܠܗ ܒ10 ܓܠܘܙܐ 3. ܝܫܘܥ. ܟܡܐ ܐܝܬܠܢܝ؟ 0.030 على 0.015. ܗܕ ܐܝܐ ܐܣܐ ܕ N، ܐܝܐ ܐܣܐ ܕ N. 4، ܐܝܐ ܕܐܙܠ ܡܢ ܕܐܝܐ ܣܐ. 4 ܟܡܐ ܚܕ؟ 4. 30 ܟܡܐ؟ 15، ܬܪܝ. ܐܣܐ ܕܟܡܐ؟ N. ܐܝܕܢ ܐܝܐ 4 ܡܐܝܟܐ ܝܠܗ ܐܬܝܬܐ؟ ܐܬܝܬܐ ܡܢ ܬܪܝ ܐܣܐ ܬܪܝ. ܕܥܒܕܢ أساس متشابه. ܐܝܕܢ أساس متشابه، ܐܣ تتشابه. ܐܝܕܢ ܠܐܟܐ N ܐܣܐ ܬܪܝ. ܐܝܕܢ N ܟܡܐ ܝܠܗ؟ ܬܪܝ. ܐܝܕܢ N ܟܡܐ ܝܠܗ؟ ܬܪܝ. ܐܝܕܢ ܐܬܝܢ ܚܙܝܢ ܠܐܟܐ. ܩܢܘܢ ܡܘ ܦܐܫ ܠܝ؟ R K ܡܚܝܐ ܝܠܗ ܒ H I ܠܐܣܐ ܬܪܝ. ܕܝܠܢ H I ܠܐܣܐ ܬܪܝ. ܗܕܝܐ ܐܬܝܢ ܚܙܝܢ ܐܝܐ ܩܕܡܝܐ، ܐܘܐ ܩܢܘܢ. ܬܪܝ ܕܦܘܥܠܐ. ܘܬܪܝ ܡܘܕܝ ܐܝܬܠܢܝ؟ ܕܪܓܐ ܕܦܘܥܠܐ. ܟܡܐ ܝܫܘܐ؟ ܬܪܝ. ܠܡܘ؟ ܗܘܠܐ ܐܘܐ. ܒܣ ܐܘܐ ܐܝܬܠܢܝ ܠܐܟܐ ܝܠܗ ܬܪܝ. ܕܪܓܐ ܕܦܘܥܠܐ ܝܠܗ ܬܪܝ ܠܐܟܐ. ܟܡܐ ܝܠܗ؟ ܬܪܝ ܗܘܐ ܠܝ ܠܐܟܐ ܕܪܓܐ ܕܦܘܥܠܐ. ܕܝܠܢ ܐܝܬܠܢܝ ܫܘܐܠܐ ܐܚܪܢܐ. ܐܢ ܐܢܐ ܗܘܐ ܠܝ ܬܪܝ ܢܗܘܠ̈ܐ، ܐܢ ܐܢܐ ܛܘܦܣܐ ܕܐܝܬܠܝ ܐܫܬܐ ܬܠܬܐ، ܛܘܦܣܐ ܕܐܝܬܠܝ ܐܫܬܐ ܬܠܬܐ، ܛܘܦܣܐ ܕܐܝܬܠܢܝ ܠܐܟܐ ܐܫܬܐ ܬܠܬܐ. ܐܢܝ ܐܫܬܐ ܬܠܬܐ. ܐܢ ܐܢܐ ܐܝܬܠܢܝ ܬܪܝ ܢܗܘܠ̈ܐ، ܐܝܐ تربيع ܦܠܛ ܠܝ ܠܐܟܐ C. ܐܝܬܠܢܝ ܪܩܡܐ، ܗܡ ܐܟܐ ܡܘ ܒܥܐ ܠܝ؟ ܒܥܐ ܠܢܝ، ܐܝܬܠܢܝ ܩܢܛܪܢܬܐ ܕ A، ܘܐܝܬܠܝ ܩܢܛܪܢܬܐ ܕ B، ܘܐܝܬܠܢܝ ܠܐܟܐ ܣܘܪܗܒܐ. ܡܬܘ ܒܠܐ ܒܢ ܬܗܘܐ ܠܝ ܐܢܐ ܬܪܝ ܢܗܘܠ̈ܐ. ܐܘܐ ܚܕ، ܢܣܝܘܢܐ ܩܕܡܝܐ، ܐܘܐ ܐܝܬ ܗܘܐ ܠܢܝ ܬܪܝ. ܐܘܐ ܐܝܬ ܗܘܐ ܠܝ 2.4. ܣܘܪܗܒܐ ܝܗܘܐ 8 ܡܚܝܐ ܝܠܗ ܒ10 ܓܠܘܙܐ 8. ܘܬܪܝ، ܐܝܬ ܗܘܐ ܠܐܟܐ ܐܝܐ. ܦܝܫܠܗ ܐܘܐ ܗܕܟܐ. 4 ܡܚܝܐ ܝܠܗ ܒ10 ܓܠܘܙܐ 8. ܘܬܠܬܐ، ܡܘܕܝ ܐܝܬ ܗܘܐ ܠܝ؟ 3.6. ܐܘܐ ܐܝܬ ܠܝ 2.4 ܡܚܝܐ ܝܠܗ ܒ7 ܡܚܝܐ ܝܠܗ ܓܠܘܙܐ 8. ܐܝܐ ܝܠܗ ܢܣܝܘܢܐ ܚܕܬܐ، ܬܘܩܠܬܐ ܐܝܬ ܠܝ ܐܝܐ ܝܠܗ ܘܐܝܬ ܠܝ. ܡܘܕܝ ܡܪܐ ܛܠܒܐ ܕܝܢܝ؟ ܐܫܟܚ ܡܐ ܕܐܬܐ، ܚܕ. ܐܝܬܠܢܝ ܡܘܕܝ ܒܥܐ؟ ܒܥܐ ܠܐܟܐ ܩܢܘܢ ܣܘܪܗܒܐ. ܬܪܝ، ܡܘܕܝ ܒܥܐ ܬܪܝ؟ ܐܝܬܠܢܝ ܠܐܟܐ ܒܥܐ ܠܢܝ ܕܪܓܐ ܕܦܘܥܠܐ. ܬܠܬܐ ܒܥܝܚ ܠܢܝ K ܡܦܠܛܢ. ܗܡ K ܡܦܠܛܢ ܠܗ. ܕܝܠܢ ܗܡ K ܡܦܠܛܢ ܠܗ ܡܢ ܕܐܘܐ. ܐܬܝܢ ܗܕܝܐ ܫܪܝܢ ܫܪܝܢ ܠܗ. ܡܬܘ ܒܠܐ ܒܢ ܬܗܘܐ ܠܝ ܬܪܝ ܢܗܘܠ̈ܐ. ܝܐ ܒܢ ܟܡܐ ܐܝܬ ܗܘܐ ܠܝ؟ ܚܕ ܢܗܘܠܐ ܝܗܘܐ ܒܣ. ܚܕ ܢܗܘܠܐ ܣܢܝܝ ܝܗܘܐ ܫܘܠܐ ܕܝܗ. ܐܟܐ ܚܕܟܡܐ ܕܝܢ ܓܘ ܕܝܗ ܬܚܡܢܬܐ، ܓܪܓ ܐܚܢܝ ܕܐܟܝ ܡܦܠܛܚ ܠܗ. ܩܢܘܢ ܣܘܪܗܒܐ ܝܥܢܝ ܗܘܠܐ ܦܥܠܢܐ، ܗܘܠܐ ܦܥܠܢܐ ܝܠܗ ܦܘܢܝܐ. R ܝܫܘܐ K ܡܚܝܐ ܝܠܗ ܒ A ܠܐܣܐ ܕ N. ܩܕܡܝܐ N، A ܫܩܠ N، B ܝܫܩܠ M. ܕܝܠܗ B ܫܩܠ M. ܗܕܝܐ ܐܬܝܢ ܚܙܝܢ ܐܝܢܝ ܡܦܠܛܢ N. N ܕܝܗ. ܝܥܢܝ ܐܘܐ ܡܫܚܠܦ، ܐܘܐ ܓܪܓ ܗܘܐ ܣܬܝܬܐ. ܐܘܐ ܓܪܓ ܓܕܡܚ ܠܗ ܐܚܢܝ ܓܘ ܦܠܚܬܐ. N ܓܪܓ ܡܫܚܠܦ، A B ܬܗܘܐ ܠܝ ܣܬܝܬܐ. ܚܕ ܠܬܪܝ ܣܬܝܬܐ ܝܠܗ. ܐܝܕܢ ܠܐܟܐ ܢܣܝܘܢܐ ܩܕܡܝܬܐ ܡܢ ܬܠܬܐ، ܢܣܝܘܢܐ ܬܪܝ ܡܢ ܬܠܬܐ، ܐܢܐ ܝܢܐ ܡܫܚܠܘܦܐ. ܐܝܬܢ ܚܙܝܢ ܡܢ، ܐܝܓܗ ܕܗܘܐ ܠܝ ܐܢܐ ܒܝ ܣܬܝܬܐ. ܒܝ ܐܝܬܠܢ ܝܐ ܩܕܡܝܬܐ ܘܬܪܝ ܡܫܘܚܠܦܐ، ܘܬܠܬܐ ܘܦܝܫܬܐ 2.4 ܚܕ ܒܐܚܪܢܐ، ܝܥܢܝ ܘܦܝܫܐ ܩܕܡܝܬܐ ܘܬܠܬܐ ܒܝ ܣܬܝܬܐ ܝܠܗ ܕܝܠܢ. ܐܝ ܡܘܕܝ ܒܪܐ ܠܗ ܐܠܢܝ؟ ܫܘܚܠܦ ܠܗ. ܐܝ ܡܘܕܝ ܒܪܐ ܠܗ ܐܠܢܝ؟ ܐܝܕܢ ܫܩܠܢ ܩܕܡܝܬܐ ܘܬܠܬܐ. ܐܝܢܝ ܡܦܠܓܢܐ ܪܫ ܕܐܚܪܬܐ؟ ܬܠܬܐ ܡܦܠܓܢܐ ܪܫ ܬܪܝ، ܬܠܬܐ ܡܘ؟ ܬܠܬܐ ܒܘܫ ܓܘܪܬܐ ܡܢ ܕܬܪܝ. ܕܝܠܢ ܬܠܬܐ ܒܘܫ ܓܘܪܬܐ. ܐܝܕܢ ܠܐܟܐ ܦܠܚܬܐ ܕܐܝܬܠܝ ܠܐܟܐ ܬܠܬܐ ܥܠ ܕܐܢܝ ܐܝܬܠܢܝ ܠܐܟܐ ܥܠ ܩܕܡܝܬܐ. ܥܠ ܩܕܡܝܬܐ. ܬܠܬܐ ܡܘܕܝ؟ ܬܠܬܐ ܒܘܫ رقم ܕܝܗ ܓܘܪܐ، ܐܝܕܢ ܐܢܐ ܫܩܠܢ رقم ܓܘܪܐ ܒܘܫ ܪܒܐ. ܐܝܕܢ ܠܐܟܐ ܐܝܬܢ ܚܙܝܢ R ܬܠܬܐ ܥܠ R ܚܕ ܐܝܬܠܢܝ. K ܡܚܝܐ ܝܠܗ ܒA، ܐܝܬܠܢ ܠܐܟܐ N ܘܬܠܬܐ، B ܐܝܬܠܝ ܠܐܟܐ ܗܡܝ ܘܬܠܬܐ ܐܘܐ M. K ܥܠ A ܐܝܬܠܢ ܠܐܟܐ ܐܘܬ ܩܕܡܝܐ ܐܘܐ N، ܐܝܐ B ܐܝܬܠܢ ܠܐܟܐ ܬܠܬܐ. ܐܘܐ ܕܐܙܠ ܡܢ ܕܐܘܐ، ܐܘܐ ܕܐܙܠ ܡܢ ܕܐܘܐ. ܝܥܢܝ ܦܐܫ ܠܝ R ܬܪܝ ܥܠ R ܚܕ ܫܘܐ ܐܝܬܠܢܝ ܒܣ A ܝܠܗ ܩܢܛܪܢܬܐ ܕA ܘܬܠܬܐ ܥܠ ܩܢܛܪܢܬܐ ܕA ܘܩܕܡܝܐ. ܕܝܠܢ ܟܡܐ ܝܠܗ A ܬܠܬܐ؟ 7.2، ܡܚܝܐ ܠܗ ܦܨܠܐ ܓܠܘܙܐ 8 ܥܠ، ܟܡܐ ܐܝܬܠܢ ܠܐܟܐ؟ 8 ܡܚܝܐ ܠܗ ܦܨܠܐ ܓܠܘܙܐ 8. ܕܝܠܢ ܝܫܘܐ. ܐܝ ܬܠܬܐ ܟܡܐ ܝܠܗ؟ 3.6 ܠܐܣܐ ܕN ܥܠ 1.2 ܠܐܣܐ ܕN. ܐܢܐ ܟܡܐ ܐܝܬܠܢ ܠܐܟܐ؟ 9. ܕܝܠܢ ܐܝܒܗ 9. ܐܬܝܢ ܚܙܝܢ ܐܘܐ ܟܡܐ ܝܠܗ؟ ܬܠܬܐ ܟܡܐ ܚܕ؟ ܐܝܒܗ ܬܠܬܐ ܠܐܣܐ ܕN. ܕܝܠܢ ܐܝܕܢ ܠܐܟܐ ܐܝܐ ܦܝܫܐ ܬܠܬܐ ܠܐܣܐ ܕܬܪܝ ܝܫܘܐ ܬܠܬܐ ܠܐܣܐ ܕN. N ܝܫܘܐ ܬܪܝ. ܐܝܐ ܦܪܩ ܠܝ ܩܕܡܝܬܐ. ܦܠܛ ܠܝ ܕN، N ܟܡܐ ܝܠܗ؟ ܬܪܝ. ܗܕܝܐ ܐܬܝܢ ܚܙܝܢ ܕܐܢܝ ܦܠܛܢ M ܕB. ܐܝܟܐ ܡܫܚܠܘܦܐ B؟ ܘܩܕܡܝܐ ܘܬܪܝ، ܘܬܪܝ ܘܬܠܬܐ. ܐܢܐ ܒܪܓܝ ܚܙܝܢ A ܬܗܘܐ ܣܬܝܬܐ، ثابت. A ܘܩܕܡܝܐ ܘܬܪܝ ثابت، ܘܩܕܡܝܐ ܘܬܠܬܐ ܡܫܚܠܘܦܐ. ܐܝܕܢ ܫܩܠܢ ܐܢܐ ܬܪܝ ܘܕܩܕܡܝܬܐ. ܐܝܕܢ ܦܠܚܬܐ ܠܐܟܐ ܬܪܝ ܥܠ ܚܕ. ܕܝܠܢ ܐܬܝܢ ܚܙܝܢ ܗܘ ܡܫܚܠܘܦܐ ܝܠܗ؟ ܒܠܝ ܡܫܚܠܘܦܐ ܝܠܗ. ܐܝܕܢ ܐܢ ܡܫܚܠܘܦܐ، ܐܝܕܢ ܬܟܠ ܠܗ ܓܪܓ ܝܕܥܢ ܐܢܐ رقم ܕܝܗ ܟܡܐ ܝܠܗ. ܓܪܓ ܐܢܐ ܗܕܝܐ ܝܕܥܢ رقم ܕܗܘ ܟܡܐ ܝܠܗ. ܗܕܝܐ ܚܙܝܢ ܡܘܕܝ ܥܒܕܢ؟ ܐܢܝ ܒܘܫ ܓܘܪܐ. ܙܐ ܡܘ ܠܐܟܐ؟ ܘܩܕܡܝܐ ܒܘܫ ܓܘܪܐ ܡܢ ܬܪܝ. ܘܩܕܡܝܐ ܒܘܫ ܓܘܪܐ. ܐܝܕܢ ܠܐܟܐ ܡܦܠܚܢ ܬܪܝ ܥܠ ܚܕ. ܘܚܕ ܥܠ ܬܪܝ. ܚܕ ܥܠ ܬܪܝ. ܐܢܝ ܡܫܚܠܦܐ، ܫܩܠܢ ܒܣ ܕܝ ܡܫܚܠܘܦܐ ܐܢܐ. ܘܚܕ M ܥܠ B ܐܝܬܠܢ ܠܐܟܐ ܘܬܪܝ M. ܕܝܠܢ ܘܬܪܝ ܐܝܒܗ M. ܟܡܐ ܝܠܗ ܩܕܡܝܐ؟ 8. ܡܚܝܐ ܠܗ ܒܥܣܪܐ ܓܠܘܙܐ ܟܡܐ ܐܝܬܠܢ ܠܐܟܐ؟ 8 ܥܠ ܟܡܐ ܐܝܬܠܝ ܠܐܟܐ؟ 4. ܡܚܝܐ ܠܗ ܒܥܣܪܐ ܓܠܘܙܐ 8. 4 ܡܚܝܐ ܠܗ ܒܥܣܪܐ ܓܠܘܙܐ. ܢܝܡ ܦܚܠܬܐ ܠܐܟܐ ܝܗܘܐ ܓܠܘܙܐ 7. ܓܠܘܙܐ 7، ܗܡ ܝܗܘܐ ܓܠܘܙܐ 7. ܐܝܕܢ ܠܐܟܐ ܐܝܬܠܢ ܐܘܐ ܝܫܘܐ B، point ܐܝܬܠܢ N ܥܠ ܟܡܐ ܐܝܬܠܢ ܠܐܟܐ؟ 1.2 ܐܣ M. M. ܐܝܕܢ ܐܝ 8 ܟܡܐ 4 ܕܐܙܠ ܡܢ ܕܐܝܐ، ܐܝܕܢ ܐܝܬܠܢ ܠܐܟܐ ܝܠܗ ܬܪܝ ܝܫܘܐ. ܬܪܝ ܒܘܫ ܐܣܐ ܕM. M ܝܫܘܐ ܚܕ. ܐܝܕܢ M ܟܡܐ ܐܝܬܠܢ ܠܐܟܐ؟ ܚܕ. ܩܢܘܢ ܣܘܪܗܒܐ. R ܝܫܘܐ K ܡܚܝܐ ܠܗ ܒA ܠܐܣܐ ܕܡܘܕܝ؟ N ܥܠ B ܡܚܝܐ ܠܗ ܒܐܣܐ ܕM. ܘܝܫܘܐ K A ܠܐܣܐ ܬܪܝ M، B ܠܐܣܐ ܕܚܕ. B ܠܐܣܐ ܕܚܕ. ܐܝܕܢ ܕܝܠܢ ܩܢܘܢ ܡܘܕܝ ܝܠܗ؟ ܣܘܪܗܒܐ. ܩܡ ܚܠܚ ܠܗ ܩܢܘܢ ܣܘܪܗܒܐ. ܐܝܕܢ ܡܬܢܐ ܩܢܘܢ ܣܘܪܗܒܐ ܩܕܡܝ. ܕܝܠܢ ܡܬܢܐ ܩܢܘܢ ܣܘܪܗܒܐ ܩܕܡܝ. ܩܢܘܢ ܣܘܪ ܗܘ ܡܬܢܐ ܩܡܝ، ܕܠܐ ܡܘܕܝ؟ ܕܬܦܝܕ ܠܝ ܐܢܐ ܡܦܠܛܢ ܣܬܝܬܐ K. K ܡܦܠܛܢ، ܐܢܐ ܡܦܠܛܢ ܒܕܪܣܐ ܕܝܠܗ ܐܬܝܐ. ܗܘܝܬܘܢ ܒܣܝܡ̈ܐ ܪܒܐ ܠܡܨܝܬܐ.